ະຫຼຸບພີ່ນ້ອງ ກະເບື້ອງບໍ່ພໍແນ່ນອນ ຕ້ອງໄດ້ຊື້ເພີ່ມ ເພາະມັນມີໂຕະແຕກຕອນມ້າງ ແຕ່ບໍ່ຮູ້ຊິບໍ່ພໍເທົ່າໃດເນາະ ເຂົາເຈົ້າຊິມຸງໄປເລື້ອຍໆ ບໍ່ພໍເທົ່າໃດກໍໄດ້ຊື້ເພີ່ມຊີ້ນະ. ມັນກໍຊິມີຮູຢູ່ແບບນີ້ພີ່ນ້ອງ ອັນເກົ່ານີ້ ຮູນີ້ມັນເຮັດບໍ່ໄດ້ ຊ່າງກໍຕ້ອງຍິງຮູໃໝ່ ປາດກະເບື້ອງ ຫັນກັບຈາກໂຕນັ້ນນະ ມັນເປັນໂຕລຸ່ມ ເອົາໂຕນີ້ເປັນໂຕລຸ່ມ ບາດນີ້ໃຫ້ມັນກະເບື້ອງ ມຸງກະເບື້ອງທັບແນວນີ້ພີ່ນ້ອງ ທັບໄວ້ແລ້ວກໍແລ້ວເນາະ ວິທີແກ້. ຊ່າງນູນເພິ່ນກໍເຈາະໃໝ່ ເຈາະຮູກະເບື້ອງໃໝ່ ເພາະວ່າຮູນັອດໂຕເກົ່ານະມັນໃຫຍ່ພີ່ນ້ອງ ມັນບໍ່ຖືກແບບ ອັນເກົ່ານະມັນສະໄໝໃໝ່ແລ້ວ ກະເບື້ອງເຂົາຍິງນັອດອັນນີ້ພີ່ນ້ອງ ແບບນ້ອຍ. ສະໄໝເກົ່ານະ ມັນຊິເປັນກະເບື້ອງແບບນັອດໃຫຍ່ ນັອດຈົນຢາກສ່ຳນິ້ວກ້ອຍ. ອັນນີ້ແບບສະໄໝນີ້ມັນມີແຕ່ແບບນີ້ພີ່ນ້ອງ ຫົວຍິງນັອດເບື້ອງ ມີແຕ່ແບບນ້ອຍໆ ລຽວໆ ຍາວໆ. ນີ້ ຊ່າງນູນລາວເຈາະຍິງກະເບື້ອງ ເຈາະໃໝ່ເບິດເນາະ. ຕອນນີ້ກຳລັງເລີ່ມມຸງພີ່ນ້ອງ ຫາກະໃສ່ຂາວແລ້ວເນາະ ເພາະວ່າຄັນແມ່ນມຸງນະແລ້ວແຫຼະ ແຕ່ເຊົ້າພຸ້ນ ແຕ່ທ່ຽງພຸ້ນແຫຼະ ແລ້ວແລ້ວຄັນແມ່ນ ເພາະວ່າ ແຕ່ວ່າມັນມາແກ້ນີ້ແຫຼະ ຈັ່ງວ່າຫາກະໄດ້ມຸງພີ່ນ້ອງ ຫາກະໄດ້ມຸງຊ່ວງແລງ 4 ໂມງ ຕອນນີ້ 4 ໂມງ ມຸງຫຼັງຄາຕໍ່. ດຽວຊິພາຂຶ້ນໄປເບິ່ງຊ່າງມຸງຫຼັງຄາພີ່ນ້ອງ. ອັນນີ້ເປັນມຸມສູງພີ່ນ້ອງ ບອຍຂຶ້ນມາເທິງຫຼັງຄາ ມາເບິ່ງຊ່າງມຸງ. ນີ້ບ້ານຕູບນ້ອຍອຳລາ ນີ້ບ້ານສວນເພິ່ນ. ບ້ານເພິ່ນນະສູງຈົນຢາກສ່ຳເຮືອນສອງຊັ້ນບໍ່ອ້ອຍພີ່ນ້ອງ ສູງອີ່ຫຼີ. ຊ່າງທາງນີ້ກໍຊິເປັນຊ່າງດາວກັບອັນຊ່າງປຸເນາະ ແບ່ງທີມກັນ ສອງທີມມຸງ. ຊ່າງປຸກັບ ສະຫຼຸບຊາຍຄາເຮົານີ້ຍິງນັອດເບິດພີ່ນ້ອງ ເພາະວ່າຊິໃຊ້ຊິລິໂຄນເນາະ ຊິໃຊ້ຊິລິໂຄນຢາທຸກແຜ່ນ ສູດຊ່າງທ້າວ ເພື່ອກັນໄວ້ ກັນຊຶມເນາະ. ສູດ 300,000 ບໍ່ອ້າຍ? ກັນຮົ່ວກັນຊຶມ ແຕ່ໄມ່ກັນຮົ່ວ. ກັນຮົ່ວກັນຊຶມ ແຕ່ບໍ່ກັນຮົ່ວ. ເຂົາເຈົ້າຫຼາຍຄົນພີ່ນ້ອງ ທີມນີ້ໄວຫຼາຍຄົນ. ຊ່າງນູນເປັນຜູ້ຍື່ນກະເບື້ອງ. ຄັນແມ່ນມາອີກຜູ້ໜຶ່ງ ຊ່າງແປແຮງຊິໄວກວ່ານີ້ພີ່ນ້ອງ. ຊ່າງແປຄາໄຖນາ ໄຖຫຸດນາ ເພາະວ່າຊຸ ບ້ານເຂົາເຈົ້ານະ ເຮັດນາຫວ່ານເບິດພີ່ນ້ອງເນາະ. ເຂດທາງບ້ານທາງຊາຍຄອງນະ ເຂົາຫວ່ານເບິດແລ້ວ ເຮັດນາຫວ່ານເບິດ ກໍເລີຍເຂົາເຈົ້າໄຖນາຫຸດນາແຕ່ຫົວປີເນາະ. ທາງໜ້າກໍຊິເປັນຊ່າງລ້ານກັບຊ່າງທ້າວພີ່ນ້ອງ ປາດກະເບື້ອງ ທາຊິລິໂຄນ. ຊິລິໂຄນກໍຢ້ານບໍ່ພໍດອກພີ່ນ້ອງ ໜ້າຊິໄດ້ຊື້ເພີ່ມອີກຢູ່. ອັນນີ້ມຸມຫຼັງຄາຕົວບ້ານ ຫ້ອງນອນ ປະມານນີ້ພີ່ນ້ອງ ມຸງກະເບື້ອງຈ້າ. ໂອ້ຍ ຄິດໄວ້ກັບຊ່າງທ້າວວ່າ ຍິງນັອດຈັບເລີຍ ໂຕຊາຍຄາໂຕເກີຍນີ້ນະ ຊິຍິງນັອດຈັບເບິດເລີຍ ແລ້ວໃສ່ຊິລິໂຄນທຸກແຜ່ນພີ່ນ້ອງ ມັນຈັ່ງຊິແຈບຄັກເນາະ. ແລ້ວກະສະເພາະໂຕບ້ານຫຼັງໃຫຍ່ນີ້ນະ ຊິໃສ່ກິບລັອກເອົາ ຍິງແຕ່ຫົວທ້າຍກໍພໍ. ໂຕນີ້ນະໃສ່ກິບລັອກເອົາ ເຫັນບໍ່? ສະເພາະໂຕເຮືອນໃຫຍ່ນີ້ໃສ່ກິບລັອກ ແຕ່ວ່າເກີຍນີ້ນະ ຊິຍິງນັອດເບິດຊຸແຜ່ນເລີຍ ເພື່ອບໍ່ໃຫ້ມັນພຶງຂຶ້ນພຶງລົງເດ້. ຄັນເຮົາຍິງຊິລິໂຄນແລ້ວມັນພຶງຂຶ້ນພຶງລົງແລ້ວ ຊິລິໂຄນເຮົາກໍບໍ່ຢູ່ແລ້ວກໍແລ້ວເນາະ. ແຕ່ວ່າເຮົາຍິງນັອດຈັບເລີຍ ຄືສັງກະສີເລີຍ ມັນຈັ່ງຊິໄດ້ບໍ່ຕີງ. ຄັນເຮົາໃສ່ອັນກິບລັອກແລ້ວມັນຍັງຊິຕີງຢູ່ເດ້ພີ່ນ້ອງ ຍັງເພີງຄືກັກຄືຫຍັງ. ແກ້ບັນຫາແບບນີ້ພີ່ນ້ອງ ລອງເບິ່ງ. ບອຍກໍບໍ່ຊົວດອກວ່າມັນຊິເປັນແນວໃດ ແຕ່ວ່າແກ້ບັນຫາວິທີນີ້ເນາະ ກໍຄືຄັນສົມມຸດມັນເພີງມາກະ ມັນຍັງມີຊິລິໂຄນຫັ້ນນະ ສົມມຸດວ່ານ້ຳມັນໄຫຼຍ້ອນກັບ ກໍມັນຍັງມີຊິລິໂຄນມາຈຸຊິລິໂຄນ ແລ້ວກໍໄຫຼຄືນຊີ້ນະ. ກັບຊ່າງທ້າວເພິ່ນປາດກະເບື້ອງໃຫ້ມັນແຈບຄັກໆຫັ້ນ ປາດແຕ່ງກະເບື້ອງ ປະມານນັ້ນເນາະ. ຄັນແມ່ນແລ້ວແລ້ວພີ່ນ້ອງ ມຸງຫຼັງຄາ ຄັນບໍ່ຄາແກ້ ຄາແກ້ ເຂົາເຈົ້າແກ້ເບິດຫຼັງເລີຍນີ້ ຂາວ ແປງຂາວເບິດ ຕັດຫົວເສົາລົງເນາະ. ພໍດີ ຈຳໄດ້ ຝົນຕົກມັນຊິນ້ຳ ໄມ້ມັນຊິໄປ ໄປແລ້ວມັນຊິ ອໍ ບໍ່ໃຫ້ຍິງນັອດ ຍິງແຂງຫຼາຍບໍ? ຂາວນີ້ກໍແປງໃໝ່ເບິດພີ່ນ້ອງ ໃສ່ຄວາມຫ່າງໃໝ່ ເມື່ອກີ້ເຂົາເຈົ້າໃສ່ຖີ່ໂພດ ເຂົາເຈົ້າຫຍັບອອກອີກ ໃຫ້ມັນພໍດີກັບຕົວກະເບື້ອງ ອັນນີ້ກໍຫຍັບອອກອີກບ່ອນເກີຍ ໃຫ້ມັນສອດເຂົ້າໄປເລິກໆ ມັນຄົນລະແບບຫັ້ນນະ ເຮົາກໍບໍ່ຮູ້ວ່າມັນວິທີການຂອງມັນ ແຕ່ວ່າວິທີການຂອງຊ່າງທ້າວເຮັດແບບ ວິທີຂອງຊ່າງທ້າວເຮັດແບບນີ້ພີ່ນ້ອງ ແບບນີ້ນະ ແຕ່ວ່າ FC ໃຜສົນໃຈ ຫຼືວ່າມີຄວາມຮູ້ແບບໃດກໍຄອມເມັນກັນມາ ແມ່ນ ເທັກນິກຂອງຊ່າງ ເຮົາກໍຈະເອົາໄປນຳໃຊ້ຕໍ່ ມັນກໍມີຫຼາຍວິທີພີ່ນ້ອງ ວິທີເຮັດມັນມີ 108 ວິທີ ແມ່ນ ເຊື່ອໂບ້ ອໍ ນີ້ຄືວິທີທີ 109 ນີ້ຄືວິທີທີ 99 ໂບ້ໄມ່ຊອບ ຖ້າມຸງຫົວນີ້ໂບ້ໄມ່ຊອບ ມຸງຍັງໄງກໍໄດ້ ຂໍແຕ່ມັນຢ່າຮົ່ວ ຖ້າຮົ່ວແລ້ວໂບ້ໄມ່ຊອບ ມັນໄມ່ຮົ່ວ ແຕ່ມັນຈະຮົ່ວ ໂອ້ຍ ແຕ່ມັນຈະຮົ່ວ ຮົ່ວໄມ່ຮົ່ວແນ່ນອນ ແຕ່ ໄມ່ຮົ່ວໄມ່ພໍນະ ໄມ່ເອົານະ ລົມມາແລ້ວໄປເບິດຫຼັງ. ເຮັດ ມາ ອີກແຜ່ນໜຶ່ງ ເລື່ອງບໍ່ໄດ້ເວົ້າໃໝ່ນະ ມັນຄາຕະປູເດີ ບໍ່ໄດ້ ຕະປູໃສລະ ມັນຄາຕະປູເດີ ເບິ່ງຄັກແລ້ວ ຄາຈັກ ແມ່ນອີ່ຫຼີເນາະ ຕະປູຢູ່ສອງຄົນ ຄາຕະປູ ໂອ້ຍ ຄາອີ່ຫຼີ ໂອ້ຍ ນັອດໃສ່ ຄາອີ່ຫຼີນີ້ ຕະປູຢູ່ລຸ່ມແຫຼະ ເທິງບໍ່ ຕອກຕະປູແກັບບໍ່ໄດ້ບໍ່? ຍົກຂຶ້ນທາງນັ້ນ ຍົກຂຶ້ນ ຍົກຂຶ້ນ ແຕກ ກະເບື້ອງແຕກ ກະເບື້ອງແຕກ ກະເບື້ອງ ໄມ້ອອກ ຕູດໄປ ຕູດໄປຫັ້ນແຫຼະເນາະ ມັນອອກບໍ່ໄດ້ ບໍ່ມີບ່ອນນັ່ງ. ຊັ້ນແລ້ວເອົາອອກແລ້ວເອົາໄມ້ 18 ມັນຖອດງ່າຍກວ່າກັນ. ເກາະ ເຊັດ. ບໍ່ແມ່ນງ່າຍໆ ພີ່ນ້ອງ ນັ້ນແຫຼະ ເຂົາຈັ່ງວ່າ ຄັນບໍ່ແມ່ນຊ່າງເຮັດບໍ່ໄດ້. ຖອດມາໃຫ້ຊ່າງນຸ່ງ ເອົາໄມ້ລົງ ຮຽບຮ້ອຍໄປສອງແຜ່ນ ຮຽບຮ້ອຍໄປແລ້ວ. ຖ້າແຕກແອນຕາຊິນບໍ່ໄດ້ຈ່າຍໃດ໋. ເຮັດຊ່າງທ້າວ ບໍ່ໃຫ້ຢູ່ສອງເນາະ ໜຶ່ງໆ ມາໂລດ. ສອງລະບໍ່ໄຫວຄັບ ແຕ່ມັນເຖິງລະ ເຖິງລະ. ຊ່າງທ້າວເອົາຜ້າມາເຊັດ ແລ້ວກະໃສ່ເປັນອັນຊິລິໂຄນເດ້ພີ່ນ້ອງ ມາພ້ອມຍິງເລີຍ. ລາວຊິປາດສົ້ນກະເບື້ອງເນາະ ປາດສົ້ນກະເບື້ອງອອກ ເພາະວ່າໃຫ້ມັນມາທັບກັນແລ້ວໃຫ້ມັນແຈບ. ປາດແບບນີ້ພີ່ນ້ອງ ປາດກົ້ນແລ້ວກໍປາດຫົວແມ່ນບໍ່? ແມ່ນ. ໃສ່ຕົວນີ້ຮີດລົງໄປພີ່ນ້ອງ ຄັນຢ້ານນ້ຳໄຫຼຍ້ອນກັບ ເປືອງຊິລິໂຄນແດ່. ຊ່າງທ້າວຊິລິໂຄນປາດໃສ່ ຕ້ວຍ ຕ້ວຍແລ້ວກໍຍັດເຂົ້າປາກ. ເອົາຊະ ຂ້ອຍເຫັນເຂົາເຮັດ ອັນບາງຄົນເຂົາກໍເອົາຊິລິໂຄນປ້າຍແລ້ວເອົານັອດຍິງລົງ ແຈບຄັກປານຫຍັງນະ ມັນຄວບຢາງໄວ້ ລູກຢາງມັນ. ເບິດຫຼາຍຊິລິໂຄນ. ໂອ້ ຫອຍແລ້ວບໍ່ຊີຣຽສ. ມຸງກະເບື້ອງນີ້ກະຊິເປືອງກວ່າມຸງສັງກະສີບໍ່ ຊ່າງລ້ານ? ເປືອງຢູ່. ເປືອງນັອດກວ່າບໍ່? ເປືອງນັອດ ເປືອງກິບລັອກເນາະ. ມັນກະບໍ່ເປືອງ ເປືອງ. ຕ່າງແຕ່ວ່າມັນໄດ້ໃຊ້ກິບລັອກນຳເນາະ. ບໍ່ໄດ້ໃຊ້ ບໍ່ໃຊ້. ໂຕນີ້ນະນັອດຍິງພີ່ນ້ອງ ສະເພາະເກີຍ ໂຕບານ. ພໍດີຂ້ອຍກໍຄິດວ່າໃຫ້ລາວຍິງເບິດຊຸແຜ່ນອັນນີ້ແຫຼະ. ພໍດີຊ່າງທ້າວລາວວ່າເຮັດແນວນີ້ ພໍດີຄືກັນເລີຍວ່າ ຄິດຄືກັນເລີຍ. ພໍ່ບອຍຄິດຫຼາຍຕັ້ງແຕ່ມື້ອັນ ມື້ຊິມຸງເກີຍນີ້ແລ້ວ ຢ້ານເວລາໃສ່ກິບລັອກມັນພຶງຂຶ້ນພຶງລົງ ແລ້ວຊິລິໂຄນບໍ່ຢູ່ຫັ້ນເດ້. ແລ້ວພໍດີຊ່າງທ້າວເພິ່ນວ່າປາດກະເບື້ອງມັນຈັ່ງແຈບຄັກລາວ ພໍດີລາວກໍປາດໃຫ້ພີ່ນ້ອງ. ເຕັກນິກລາວເດ້ນີ້ ເຕັກນິກຊ່າງທ້າວຄືປາດກະເບື້ອງ ເພື່ອໃຫ້ມັນແຈບ. ເຫັນບໍ່? ພໍປາດແລ້ວມຸງແລ້ວມັນກໍຊິແຈບກັນ ຊິບໍ່ມີຊ່ອງ. ນີ້ລາວປາດ ປາດຕົກແຜ່ນເທິງແຜ່ນລຸ່ມ ໂຍນອອກ ຖິ້ມໄວ້ຍັງຫຼັງຄານີ້. ຈ້ອຍ ຝົນມາຕົກໃສ່ຫົວຂ້ອຍເລີຍ. ນັ້ນ ເຫັນບໍ່? ເດ້ ລາວຊິຍິງຊິລິໂຄນໄວ້ແບບນີ້ພີ່ນ້ອງ. ຄັນຫົວນີ້ເຂົາກໍຍ້ອມ ຍ້ອມໄວ້ແຕ່ເດີນ. ຍ່ອຍຈັກບາດ ກົດລົງ ກົດລົງ. ນີ້ມຸງກະເຂົາເຈົ້າກໍມາຕໍ່ມາໄປອີກນີ້. ເຄຍພື້ນທີ່ ປະມານນີ້ພີ່ນ້ອງ ເຕັກນິກການມຸງຂອງຊ່າງທ້າວເນາະ. ມຸງສູງ ສູງມາກຢູ່ນີ້ພີ່ນ້ອງ. ຊັດແທ້ນີ້. ສູດກະເບື້ອງ ປ້າຍຊິລິໂຄນກັນຮົ່ວ. ປາດຫົວປາດທ້າຍກະເບື້ອງ ລົງກັນ ລົງໂຕພໍດີ. ດູດຈວດ ດູດຈວດ ຍາມນ້ຳມັນໄຫຼກັບນີ້ ເວລາຝົນສາດມາ ມັນເປັນປ່ອງນີ້. ອັນແນວທາງຂອງຊ່າງທ້າວນະ ຄືຊິປາດເຕັມ. ເຊັດ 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 ເຊັດ. ໃສ່ຕົວຊ່ວຍພີ່ນ້ອງ ຕົວຊ່ວຍ ຍິງເປັນຍິງ. ວ່າກະເບື້ອງຫຼັງຄາມັນເນີນ ມັນນັ້ນ ວິທີການແກ້ໄຂກໍແບບນີ້ ຫຼັງຄາບໍ່ເນີນແຮງ ບໍ່ເນີນແຮງ ລົງຕຶບໄປເລີຍ ປະມານນີ້ເນາະພີ່ນ້ອງ ຊິແຈບແບບນີ້ ແຈບເລີຍ ບໍ່ເຫັນເລີຍ ໃສ່ອີກທີໜຶ່ງ ໃສ່ຕົວນີ້ອີກ ເປັນຕົວຊ່ວຍ ດຶງໄວ້ ຫຼາຍນາທີແລ້ວ ແລ້ວກໍໃສ່ຕົວນີ້ອີກພີ່ນ້ອງ ທີໜຶ່ງ ນັອດກະເບື້ອງ ຊັດບໍ່ໄດ້ແລ້ວ ມັນກາຍນາທີແລ້ວ ໃສ່ຢູ່ ນີ້ ເອົາສ່ຳພໍດີຕຶງມືເດີພີ່ນ້ອງ ຕິດກາວໄປອີກ ນີ້ ໄປແລ້ວ ໄປ ສຳເລັດນີ້ ປະມານນີ້ພີ່ນ້ອງ ເທັກນິກການມຸງຫຼັງຄາກະເບື້ອງລອນຄູ່ຂອງຊ່າງທ້າວເນາະ ປະມານນີ້ພີ່ນ້ອງ ເບິ່ງຈາກເທັກນິກແລ້ວ ລາວແລ້ວ ຄັນຮົ່ວນີ້ກໍຖືວ່າຍອມແລ້ວ. ເລື່ອງການມຸງກະເບື້ອງນີ້ຕ້ອງຊ່າງຜູ້ຊ່ຽວຊານອີ່ຫຼີພີ່ນ້ອງ ມັນບໍ່ຄືສັງກະສີເນາະ ສັງກະສີນີ້ມັນງ່າຍ ສັງກະສີມີແຕ່ຊື້ມາວັດ ສັງກະສີນີ້ວັດແທກຄວາມຍາວຂອງເຮືອນແລ້ວກໍແລ້ວເນາະ ແລ້ວກໍມາປົງໃສ່ ປົງໃສ່ ແລ້ວກໍຍິງນັອດ ຍິງນັອດ ຍິງນັອດ ແລ້ວກໍແລ້ວເນາະ ບໍ່ຄືກະເບື້ອງ ຄັນເຮົາບໍ່ມີເທັກນິກ ບໍ່ປາດ ບໍ່ຫຍັງນີ້ ມັນຊິບໍ່ແຈບເນາະ. ຄືລາວປາດແບບນີ້ນະ ເພື່ອໃຫ້ກະເບື້ອງມັນລົງຮ່ອງ ແລ້ວກໍໃຫ້ມັນແຈບບ່ອນຮູ ບ່ອນຊາຍຄາມັນ ບ່ອນຕໍ່ຫັ້ນເດ້ ແບບນີ້ມັນກໍຊິແຈບ ບໍ່ມີຊ່ອງລົມເຂົ້າ. ຄັນເຮົາມຸງບໍ່ແຈບ ແລ້ວເວລາລົມມາແລ້ວມັນຊິສອດເຂົ້າກ້ອງ ແລ້ວມັນຊິເພີງຂຶ້ນແນວນີ້ ເພີງຂຶ້ນແນວນີ້ ແລ້ວກະເບື້ອງເຮົາອາດຊິແຕກໄດ້. ບອຍເຫັນໃນຄລິບມາພີ່ນ້ອງ ເຂົາເຈົ້າມຸງ ຄັນຜູ້ໃດຊິມຸງກະເບື້ອງແລ້ວບໍ່ປາດຫົວນີ້ສຳຄັນເນາະ ຄັນເຮົາບໍ່ປາດແລ້ວເຮົາສົບເຂົ້າໄປເລີຍ ແລ້ວມັນຊິມີຊ່ອງ ແລ້ວບອຍເຫັນເຂົາເຈົ້າຍິງນັອດເລີຍ ແລ້ວມັນແຕກບາດນີ້. ຄັນບໍ່ໃສ່ກິບລັອກນະ ບໍ່ປາດກໍໄດ້ພີ່ນ້ອງ ເຄີຍເຫັນໃນຄລິບຊ່າງເຂົາເຈົ້າອະທິບາຍມາ. ຄັນເວລາເຮົາໃສ່ກິບລັອກນະ ບໍ່ໄດ້ປາດຫົວເດ້ເນາະ ຊ່າງທ້າວ. ກະປາດຢູ່ ແຕ່ວ່າຖ້າວ່າມັນຫຼັງຄາມັນນັ້ນ ເຮົາບໍ່ໄດ້ປາດ. ຫຼັງຄາມັນເນີນແຮງກໍບໍ່ຕ້ອງປາດເນາະ. ແມ່ນ ມັນບໍ່ຈຳເປັນປາດເນາະ. ຄັນຫຼັງຄາບໍ່ເນີນ ອັນນີ້ກໍຕ້ອງປາດ. ປະມານນີ້ພີ່ນ້ອງເນາະ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ພາຂຶ້ນມາເບິ່ງວິທີການມຸງຫຼັງຄາຂອງຊ່າງທ້າວເນາະ ມຸງກະເບື້ອງ. ບອຍກໍບໍ່ເຄີຍເຫັນດອກ ຫາກັນເປັນຄັ້ງແລກ ມຸງເຮືອນຂອງເຈົ້າຂອງນີ້ແຫຼະເນາະ. ເຈົ້ານະ ຄັ້ງແລກ. ສ່ວນຫຼາຍເຂົາໃຊ້ແຕ່ສັງກະສີ. ເວົ້າຄັກຢູ່ບໍ່ ຊ່າງຜູ້ມຸງຢູ່ ຄັ້ງແລກ ຄັ້ງແລກຄືກັນ. ຊ່າງຜູ້ມຸງກໍບອກຄັ້ງແລກອີກແລ້ວ. ເອົ້າ ກໍຊິມີຫຼັງທີສອງບາດນີ້ເດ້. FC ຫຼືວ່າທຸກຄົນເຫັນກໍເພື່ອຢາກເອົາໄປ ເພື່ອຢາກຈ້າງຊ່າງໄປເຮັດນະພີ່ນ້ອງ ຫຼືວ່າຈ້າງຊ່າງທ້າວກໍໄດ້ ຫຼືວ່າເອົາໄປໃຫ້ເບິ່ງ ໃຫ້ຊ່າງອື່ນເບິ່ງກໍໄດ້ ບໍ່ຍາກ. ໃຜມີແບບໃດ ແບບວິທີການ ແມ່ນ ຄອມເມັນກັນເຂົ້າມາໄດ້ ຫຼືວ່າໃຜມີວິທີການມຸງກະເບື້ອງທີ່ດີໆ ກໍຄອມເມັນບອກກັນໄດ້ພີ່ນ້ອງ ເພາະວ່າແຕ່ລະຄົນກໍຄືຊິເທັກນິກຄົນລະແບບເນາະ ເພາະວ່າເທັກນິກການມຸງກໍມີຢູ່ 99 ມີ 108 ວິທີ ແຕ່ລາວໃຊ້ວິທີທີ 99. ໄປແລ້ວຈ້າ ສະບາຍດີພີ່ນ້ອງ ມື້ແລງວັນເກີດແມ່ໃຫຍ່ອຳມາລາ ຢ່າເມືອເດີຊຸມເຈົ້າເດີ. ກິນເບຍຊິມາເມົາ ແລ້ວກໍເທພື້ນຟຣີໃຫ້ລາວ ບາດນີ້ເຮົາຊ່ອຍກັນ. ເອົາສ່ຳໃດກໍບໍ່ຈື່ ເອົາສ່ຳໃດກໍ